ܐܓܪܬܐ ܕܦܘܠܘܣ ܫܠܝܚܐ ܠܩܘܠܣܝ̈ܐ، ܩܦܠܐܘܢ ܕ3. ܒܣ ܐܢ ܕܩܝܡ ܠܘܟܘܢ ܥܡ ܡܫܝܚܐ، ܛܠܘܒܘܢ ܡܢܕܝܢ̈ܐ ܕܝܢܐ ܠܥܠܠ، ܐܝܟܐ ܕܡܫܝܚܐ ܝܬܝܒܐ ܝܠܗ ܥܠ ܝܡܝܢܐ ܕܐܠܗܐ. ܡܬܒܘܢ ܚܝܠܘܟܘܢ ܒܡܢܕܝܢ̈ܐ ܕܥܠܠ ܘܠܐ ܒܡܢܕܝܢ̈ܐ ܕܒܐܪܥܐ. ܣܒܒ ܡܝܬ ܠܘܟܘܢ ܘܚܝܘܟܘܢ ܛܫܝܐ ܝܢܐ ܥܡ ܡܫܝܚܐ ܒܐܠܗܐ. ܐܝܡܢ ܕܡܫܝܚܐ ܗܘ ܕܝܠܗ ܚܝܘܟܘܢ ܦܐܫ ܓܠܝܐ، ܗܝܓܗ ܐܘܦ ܐܚܬܘܢ ܒܬ ܦܝܫܝܬܘܢ ܓܠܝܐ ܥܡܗ ܒܚܩܪܐ. ܒܣ ܡܡܝܬܘܢ ܗܕܡܘܟܘܢ ܕܟܝܢܐ ܐܪܥܢܝܐ، ܙܢܝܘܬܐ، ܛܢܦܘܬܐ، ܪܓܬܐ، ܫܗܘܬܐ ܒܝܫܬܐ، ܘܛܡܥܟܪܘܬܐ، ܗܝ ܕܝܠܗ ܣܓܕܬܐ ܕܨܢܡ̈ܐ. ܒܥܠܬܐ ܕܐܢܝ ܒܐܬܝܐ ܝܠܗ ܟܪܒܐ ܕܐܠܗܐ ܥܠ ܒܢܘܢ̈ܐ ܕܠܐ ܡܨܝܬܐ. ܐܘܦ ܐܚܬܘܢ ܟܐ ܚܕܪܝܬܘܢ ܗܘܐ ܒܐܢܝ ܐܘܪ̈ܚܬܐ ܐܝܡܢ ܕܒܚܝܐ ܝܬܘܢ ܗܘܐ ܓܘܝܗܝ. ܐܝܢܐ ܐܕܝܐ ܪܦܝܡܘܢ ܐܝܕܐ ܡܢ ܐܢܝ: ܚܡܬܐ، ܟܪܒܐ، ܒܝܫܘܬܐ، ܓܘܕܦܐ، ܘܗܡܙܡܢ̈ܐ ܫܚܬܢ̈ܐ ܡܢ ܦܘܡܘܟܘܢ. ܠܐ ܕܓܠܝܬܘܢ ܚܕ ܠܗܘ ܐܚܪܢܐ، ܣܒܒ ܫܘܠܚ ܠܘܟܘܢ ܠܒܪܢܫܐ ܥܬܝܩܐ ܥܡ ܦܘܠܚܢܗ، ܘܠܒܫ ܠܘܟܘܢ ܒܪܢܫܐ ܚܕܬܐ ܕܦܝܫܐ ܝܠܗ ܚܘܕܬܐ ܒܝܕܥܬܐ ܕܗܘܐ ܒܕܡܘܬܐ ܕܒܪܝܢܗ. ܐܝܟܐ ܕܠܝܬ ܝܘܢܝܐ ܘܝܗܘܕܝܐ، ܠܐ ܓܙܘܪܬܐ ܘܠܐ ܥܪܠܘܬܐ، ܠܐ ܒܪܒܪܝܐ ܘܠܐ ܐܣܩܛܐ، ܘܠܐ ܥܒܕܐ ܘܠܐ ܚܐܪܐ، ܐܠܐ ܟܠ ܒܟܠ ܝܠܗ ܡܫܝܚܐ. ܒܣ ܐܝܟ ܓܘܒܝܐ ܕܐܠܗܐ، ܩܕܝܫ̈ܐ ܘܡܘܚܒ̈ܐ، ܠܒܘܫܘܢ ܪ̈ܚܡܐ، ܪܚܪܚܬܐ، ܡܟܝܟܘܬܐ، ܢܝܚܘܬܐ، ܡܪܝܟܬܐ ܕܒܝܢܐ. ܚܡܘܠܘܢ ܚܕ ܠܗܘ ܐܚܪܢܐ، ܘܦܚܠܘܢ ܚܕ ܠܗܘ ܐܚܪܢܐ. ܐܢ ܚܕ ܐܝܬܠܗ ܩܒܠܬܐ ܠܗܘ ܐܚܪܢܐ، ܦܚܠܘܢ، ܕܐܟܝ ܕܐܘܦ ܡܫܝܚܐ ܦܘܚܠ ܠܗ ܐܠܘܟܘܢ. ܘܥܠ ܟܠܝܗܝ ܐܢܝ ܠܒܘܫܘܢ ܚܘܒܐ، ܕܝܠܗ ܐܣܘܪܐ ܕܟܡܝܠܘܬܐ. ܘܫܒܘܩܘܢ ܫܠܡܐ ܕܡܫܝܚܐ ܙܒܛܢ ܠܠܒܘܟܘܢ، ܕܐܠܗ ܦܝܫܠܘܟܘܢ ܩܪܝܐ ܒܚܕ ܦܓܪܐ، ܘܗܘܝܬܘܢ ܫܟܘܪܐ. ܫܒܘܩܘܢ ܗܡܙܡܢ ܕܡܫܝܚܐ ܥܡܪܐ ܒܝܘܟܘܢ ܥܬܝܪܐܝܬ. ܒܟܠ ܚܟܡܬܐ ܗܘܝܬܘܢ ܡܠܘܦܐ ܘܡܗܕܘܝܐ ܚܕ ܠܗܘ ܐܚܪܢܐ ܒܡܙܡܘܪ̈ܐ ܘܒܬܫܒܘܚܝܬ̈ܐ، ܒܙܡܪܝܬ̈ܐ ܪ̈ܘܚܢܝܐ، ܒܙܡܪܐ ܒܫܦܩܬ ܓܘ ܠܒܘܟܘܢ ܠܐܠܗܐ. ܘܟܠ ܡܢܕܝ ܕܥܒܕܝܬܘܢ، ܐܢ ܒܗܡܙܡܢ ܘܐܢ ܒܦܘܠܚܢܐ، ܥܒܘܕܘܢ ܟܠ ܡܢܕܝ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܫܟܘܪܐ ܒܝܗ ܠܐܠܗܐ ܒܒܐ. ܒܟܬܬ̈ܐ، ܫܠܘܡܘܢ ܠܓܒܪ̈ܢܘܟܘܢ ܐܝܟ ܕܚܫܚܐ ܠܡܪܝܐ. ܓܒܪ̈ܢܐ، ܡܚܒܘܢ ܠܒܟܬܬ̈ܘܟܘܢ ܘܠܐ ܗܘܝܬܘܢ ܡܪܝܪ̈ܐ ܥܠܝܗܝ. ܝܠ̈ܐ، ܡܨܝܬܘܢ ܠܐܒܗܘܟܘܢ ܒܟܠ ܡܢܕܝ، ܣܒܒ ܐܗܐ ܒܣܡܬܐ ܝܠܗ ܠܡܪܝܐ. ܐܒܗ̈ܐ، ܠܐ ܡܟܪܒܝܬܘܢ ܠܝܠܘܟܘܢ ܕܠܐ ܦܝܫܝ ܡܘܝܩܐ. ܥܒܕ̈ܐ، ܡܨܝܬܘܢ ܒܟܠ ܡܢܕܝ ܠܡܪ̈ܘܬܘܟܘܢ ܐܪܥܢܝ̈ܐ، ܠܐ ܒܦܠܚܬܐ ܩܡ ܥܝܢܐ ܐܝܟ ܡܫܦܪ̈ܢܐ ܠܒܢܝ̈ܢܫܐ، ܐܠܐ ܒܦܫܝܛܘܬܐ ܕܠܒܐ ܘܒܙܕܘܥܬܐ ܕܡܪܝܐ. ܘܟܠ ܡܢܕܝ ܕܥܒܕܝܬܘܢ، ܥܒܘܕܘܢ ܠܗ ܡܢ ܟܠܗ ܠܒܘܟܘܢ، ܐܝܟ ܕܐܢ ܠܡܪܝܐ ܒܥܒܕܐ ܝܬܘܢ ܘܠܐ ܠܒܪܢܫܐ. ܒܣ ܕܥܡܘܢ ܕܡܢ ܡܪܝܐ ܒܬ ܩܒܠܝܬܘܢ ܦܘܪܥܢܐ ܕܝܪܬܘܬܐ، ܣܒܒ ܒܥܒܕܐ ܝܬܘܢ ܚܠܡܬ ܠܡܪܝܐ ܡܫܝܚܐ. ܐܝܢܐ ܗܘ ܕܥܒܕ ܓܢܗܐ، ܐܝܟ ܓܢܗܐ ܒܬ ܦܐܫ ܦܪܝܥܐ، ܘܠܝܬ ܚܙܝܬܐ ܕܦܬܐ.